ମକରଣ୍ଡ। ହରି, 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 ହରି। ବଡ଼ା ଦିନ ପରେ ତମର ମୋର ଭେଟ। ଏନ୍ତି ନାଇଁ କରବ ନ ମକର। ଏ ମା, କେଁ କଲାନି ଗୋ? ଦାନି ଜୁଝେଇ ଦଉଛେ, କେନ୍ତା କର? ମୁଇଁ କେନ୍ତା ଚମକୁଛେଁ? ନାଇଁ, ନାଇଁ, ହେଟା ତ କହୁଛେ। ହଏ। ଇହାଦେ ନୂଆଖାଇ ଗଲା। ଗଲା। ଗଣେଶ ପୂଜା ଗଲା। ଗଲା। ଲକ୍ଷ୍ମୀ ପୂଜା ଗଲା। ଗଲା। ତୋର ବିଶ୍ୱକର୍ମା ପୂଜା ଗଲା। ବିଶ୍ୱକର୍ମା ପୂଜା, ଭଗବାନକେ କେତେ ନିନ୍ଦା କରସୁ। ସବୁ ପୂଜା ଗଲା ଯେ, ଏଜ୍ କେଁ ପାଲିନୁ, ଆମର ନୂଆ ପାଲିନେ, ବାର୍ଥଡେ ନେ ମୋର ମକରକେ ଭେଟମି ବୋଲି, ଇହାଦେ ଟିକେ ଗଲେ ମିଲା ମୁଲି, ଗଲେ ମିଲା ମୁଲି, ଗଲେ ମିଲା ମୁଲି, ଗଲେ ମିଲା ମୁଲି। ଏ! ତୋର ମସିଆ ନାଇଁ ତ। ଗଲେ ତ ମିଲୁଛୁ, ମିଲୁଛୁ, ମୁଡ଼ିକାର ଜୁଝଉଛୁ ଦେଖ। ମକରେଲ। ଆରେ ଇ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ରେ ମକର, ଖାଲି ଭାବ ଅଛି। ଆରେ ଇ ବଡ଼ା ଦିନୁ ତମ ଦେଖା ହେଲା। ମକର ହୋ, ହୋ, ଓ ସଜନୀ ହୋ। ଇ ସାଙ୍ଗ ବଡ଼, ଇ ସାଙ୍ଗ ଭଲ ହେଲା। ଆରେ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ, ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମ ଦେଖା ହେଲା, ସଜନୀ ହୋ, ସଜନୀ ହୋ। ଏ ସାଙ୍ଗ ଭଲ ହେଲା, ମକର ହୋ, ସଜନୀ ହୋ, ସାଙ୍ଗ ଭଲ ହେଲା। ମକର ହୋ। ଆରେ ଛୁଆ ଦିନର କୁଡ଼ି କାଚି ଖେଲର କଥା ମନୁ କେ ଗଲ ଭୁଲି, ମୋର ମକର ଆହା ମୋ ସାଙ୍ଗ ଝୁଲି। ହେ ମୁଡ଼େ ବୁହି ପଖାଲେଇ ଦେଉଥିଲ ଗଲେ ମୁଇଁ ହଥରି, ମୋର ମକର ତୁଇ କେ ରାନ୍ଧି କରି। ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର। ସଜନୀ ହୋ, ସଜନୀ ହୋ, ସାଙ୍ଗ ମନେ ହେଲା, ମକର ହୋ, ସଜନୀ ହୋ, ଏ ଦୂତୀ ବନେ ହେଲା। ଏ ମକର ଚୁମକେ ଚୁମା, ଆର୍ ଗରିଆଧର ବନକେ ଯିମା, ବାର୍ଜୁ କି ଚେ କଲିଆ ଭମର ଗୋ। ଏ ମକର ଲାଗୁଛେ ଡର। କିଏ ରେ, ଘରେ ଅଛ କେଁ? ତମକୁ ଦେଖିଲା କି ମୋର ଛାତି କି ଧକ୍ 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 ଧଡ଼କି ଆସୁଛେ ଲୋ ମକର। ମାଲୋ, ଘରକେ ଲୋକ୍ ହେଲେ ଛାତି ପରେ ଧକ୍ ଧକ୍ ଧକ୍। ଏତେ ରାତି ତ ଆମ ଘରକେ କିଏ ନି ଆସନ୍ ଲୋ, ତମେ କେନ୍ତା ଆସଲ ବୋଲୁଛି। ଦେଖ, ଆଗର ଘରେ କିଏ ନି ଅଛନ୍, ମୁଇଁ ଆସିନି। ବୋଇଲେ ହଠାତ୍, ବୋଇଲେ ଚିହ୍ନାର ଜଣାର ଲୋକେ ହଠାତ୍ ଭେଟି ଦେଲୁ ବୋଇଲେ ଧଡ଼କି ଯାସି। ଏ ବୁଆ, କ୍ୟା କଥା ହେଲା ରେ, ମରଣ ସେ ହଜନ ସେ କ୍ୟା? ହେ ମତେ ଡର ଡର ଲାଗୁଛେ ଗୋ। ଏ ମା, କିସ ପାଇଁ ଡରୁଛ ଲୋ? ତମକୁ ଦେଖି କରି ଲୋ। କାହିଁ ଆସିଛ କୁହ? ଆସିଛେ ଦୂତୀ ଛଇଲି। କାଣା ଟୁସୁର ଫୁସୁର ହେଇଛି? ନେଇଛେ ଗୋ। ତମର ଘରେ କିଏ କିଏ ଅଛନ୍? ନାଇଁ ନ। ଛିନା ଛକା ଯେନ୍ତା କହିଦେଲି, ପଦକେ ପଦ। ପଦକେ ପଦ। ଆଗୋ ଇ ଦୂତୀ କା ବଇଲେ ଶୁଣ ଲୋ ସହି, ଗୁପତର କଥା ଏ କହୁଛି ମୁହିଁ। ଆଗୋ ଇ କଲେ କଲେ କହ ମକର ମରେ କାନ୍ତଲେ ଘାଇଁ କହ। ତାପରେ ଗୁପତ କଥା ଭାଇ କାନ୍ତଲେ କହବା। ହଁ, କାଏଁ ନା ଯେ? ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ବହି ପିଲା ଫଟିଛ। ହଇ। କାଁ ବୋଲି କହିଲେ? ଇ ତୁମ ଠାରେ ତାଙ୍କର ବଳିଛି ମନ ମା, ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ଇ ମା କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ସଜନୀ ଲୋ। ଦେଖ ପୁଅ ଭାଗ୍ୟ ଥିଲା ତୋର। ଇ କଥା କହି ଆସିଛେ ମୋର୍ ଘରେ। ଇ କଥା ମୁଇଁ କହି ଆଇଛି। ଆର୍ କିଛି କଥା ନାଇଁ। ଆର୍ କିଛି କଥା ବି ନାଇଁ। ଇ କଥା। ଭାଇ ଖାଇ। ଆଗୋ ଇ ରାଧିକା ବୋଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ? କଥା କେନ୍ତା ଭାଇ ଖାଇ କହି ଆସିଛେ ଦେଖୁଛୁ? ଏ, ନେ କାକା, ହେଟା କେନ୍ତା କରି ପାପ କଥା? ପରର ପିଲା, ପରର ଟୁକେଲ କେ ଭଗବାନ ଛାତି ତଲେ ଲେଖି ଦେଇଛେ। ତମେ ଜାଣିଛ କି ନି ଯେ ମୋର୍ ମକର ଗୁଟେ ବିବାହିତା ସ୍ତ୍ରୀ ବୋଲି? ଯେ ବିହା ହେଲା ଲୋକ ବିହା ନାଇଁ ହେବାର ନା କେ? ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। କଥା ତତେ ସତ୍ ଲାଗୁଛେ? ନିଜର ଭଞ୍ଜା ଲାଗସନ୍ ହେ ପିଲା। ତୋର ପିଟା ଭଞ୍ଜା, ହଁ। ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ହସଲା ଭଞ୍ଜା, ତୋର ଦେଖିଲା ଭଞ୍ଜା, ତୋର ସୁଙ୍ଗଲା ଭଞ୍ଜା। ପ୍ରଭୁ ରାମ, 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 ରାମ। କାଁ ଯେ ପମ୍, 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 ପମ୍। ନେ ଗୋ, ଯଦି ବି ଭଞ୍ଜା ବୋଲୁଛେ ଯେ ଅନ୍ୟାୟ ହେଇଗଲା କେ? दिल लगी गधी तो परी क्या चीज है। चीज है बोला। हाँ, कुआसा देना पुता, तपो चाह पीना, और प्यार नहीं करना तो घुट घुट के क्यों मरना? ନାଇଁ, ଆର୍ ଗୁଟେ କଥା ହନା ଅଛେ। କେ ହନା? କୁକୁରା ମାରବ ଗଞ୍ଜା। ଗଞ୍ଜା। ମନୁଷ କରବ ଭଞ୍ଜା। ଭଞ୍ଜା। ଧାନ କମାବ କଞ୍ଜି। ଆର୍ ମେହାଜି ଆନବ ଭାଞ୍ଜି। ହଁ। ଏ, ଚାଲ, ଚାଲ, ବାବୁ, ଚାଲ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେ ତାଙ୍କର ନାମ କହି ନାଇଁ ପାଉଲ ଜେଜେ, ତୁ ଅଟେ ବଡ଼େ ସିଆନି। ଏ ମା, ନ ଜାଣି କହ୍ନେଇ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ ଟୁଣାର ଭରେ କହିବି। ଛୁଆ ଲୋକ ପରେ ଦେଖ। ତମେ ତ ଇହାଦେ ବୁଢ଼ା ବୁଢ଼ୀ ହଇଛ। ଇ ବୁଢ଼ୀ ମେହେଜି କେତେ ଲାଗେ ଲାଗବାର କଥା ଧଇଁ ଆସିଛେ ଭାଇ। ଓଲା ଯୁଗେ। ମୁଇଁ ବୁଢ଼ୀ ମେହେଜି। ଏଇ ଧାଙ୍ଗରି ହଉଛ। ହେଁ? ଇଟା ବୋଲୁଛେ, ବୁଢ଼ୀ ଆରୁ ନା ସୋର ନି କା ବୋଲୁଛେ। ସୋର ନାଇଁ ପାଇଲେ। ଇ ଗାଁର ଲୋକ କମ ସେ କମ ବି 100-200 ବସିଛନ୍। ଏ ପଦେ ଟାଙ୍ଗିଛନ୍। ଇ ଗାଁର ଲୋକକେ ପଚରେ ଦେଖ। କିଏ ଯଦି ମତେ ବୁଢ଼ୀ ମେହେଜି ବଲି ଦେବା, ପିତା ତଲେ ସପି। ଧାଙ୍ଗରି ହଉଛ ରେ ଭାଇ ଖାଇ। ଦୁଇ ପିଲାର ମାନେ କାଁ ହେଇଛେ? ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଦୂତୀକେ ଗୋ ତୋର ତ ମନେ ନେ କରବୁ ବିଚାର। ବେଶର୍ମି ଲେଖେ କଥା ହେଲ ଆସିଲ ଯେ। ମକର ସାଙ୍ଗ ଆସିଲେ ଯେ ଭଲ କଥା ପଦେ ହେମାରେ ବୋଲୁଛେ। ମୁଇଁ ହେଲେ ଖରାପ କଥା କହୁଛେ କେଁ? ଗୀତାରେ, ଭାଗବତ ଗୀତାରେ କାଁ ବୋଇଲେ? କାଁ ବୋଲି ଲେଖିଛେ? ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ଲୋକ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁ। ଆଚ୍ଛା, ଏଇଟା ଇ ମାଇଜି ବୁଢ଼ୀ ହେଲ କେ 30ଟା ଫୁଲ କୁଚି ନାଇଁ ଲଗାମୁ, ଗୁସିଆର ଧର୍ମେ ବସୁ ଝାଡ଼ିଛେ। ପରା ପରା ଭୁଲି ଜାନୁଛେ। ନାଇଁ ବୋଲମୁ କାଁ? ଏ ପର ସରମଣି ସରକାରୀ ରାଜା ଖଡ଼ିଆର ଭରକା। ଏ, ଜାନି କରି, ଜାନି କରି, ମୁଇଁ ଭରକା ନୁହେଁ। ହଁ, ମୁଇଁ ସରକାର। ଆଗୋ ଇ ଦୂତୀ ମୁଖେ ନ ମାଡ଼େ ଲାଜ। ଇ କଥା ମାନେ ଶୁନ। ତୁଇ ଶୁନ। ଇଟା ବିହା ହେଲେ ବି ଲାଜ ଏ, ମୁନୁଷ କରା ବି ଲାଜ ନାଇଁ। ତୁଇ ଶୁନ ଆରୁ ଜ୍ଞାନ କର। ମନୁଷ୍ୟର ସୁରା ପେ ତୁ ନାଇଁ କହୁଛେ ବୋଲି। ଆଗୋ ଫେରି ଯା, ଫେରି ଯା, କହୁଛି ଆଜ ଗୋ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁଛୁ ଅନୀତି, ପଲାରେ ଏ ଦୂତୀ କହୁଛୁ ଅନୀତି, ମାନ୍ୟରେ ବଡ଼ ଯା ସେ ନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପିଲା ତ ଏଇଠି ଅଛି। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାରେ ପୀରତି କାହିଁ ବା, ମାଇ ଭଣଜାରେ ପୀରତି କାହିଁ ବା, ଗୋପେ କହିବେ ଦୁଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଜୁହାର କରୁଛେଁ। ଏ ପିଲାର ଘର ଦୁଆର ଅଛେ? ଘର ଦୁଆର? ତିନ୍ ମଞ୍ଜୁଲ ଗାଡ଼ି ଅଛେ, ତିନ୍ ମଞ୍ଜୁଲ। କେନ? ଆର୍ ବାଡ଼ା ଦିଛେ, ବାଡ଼ା। ଏବେ ତ ତାର୍ ଲାଗି ଉପରେ ବି ବନା ହଉଛେ। ହଁ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ର, ର, ର। ମନୁଷ ଥିଲେ ପରେ ମନୁଷ ନାଇଁ କରେ ସତୀ ରଜରବତୀ ଗୋ। ପତି ଥାଉ ଯେ ତିରି କର ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଯାର ଗତି ଥୋ କି ନାଇଁ ଥୋ, ମୋର ତ ଅଛେ। ତମେ କେତେଟା ମନୁଷ କରିଛ? ତିନଟା ମନୁଷ କରିଛେଁ। କାଁ ହେଲା ଯେ ତିନଟା ମନୁଷ କରିଛ? ପିଲା ଛୁଆ ନାଇଁ ହେଲା ଯେ। ହେଟା ବନାବାରଟା ଯେ, ଏ ତିନଟା କଲେ ଯେବେ ବନେଇଥିବେ। ଓଏ ରେ ବେଡ଼ି, ମଣିଷର କର୍ତ୍ତବ୍ୟ। ହଁ। ଭଗବାନଙ୍କର ଇଚ୍ଛା। ଭଗବାନଙ୍କର ଇଚ୍ଛା ନାଇଁ ହେଲେ ପୁତ୍ର ପ୍ରାପ୍ତ। କର୍ତ୍ତବ୍ୟ ତ ତିନଟା କରି ଦେଖଲେ ନାଇଁ ହେଲା। କେନ୍ କେନ୍ ନା ରଖିଛୁ, ଚାଲ ଦେଖା। ଏ ଦେ, ଏକ, ଦୁଇ, ତିନ। ବୋଇଲେ ଲାଲ ବାଲା ଦାଦି କ୍ୟା ବୋଲସୁ? ଲାଲ ବାଲା ଟାଟା ଦିଅରେ। ଦିଅରେ। ଆରୁ ହ୍ୱାଇଟ ବାଲା? ମଝିଟା, ଏଟା ଆମର ଘରର ଲୋକ। ଆରୁ ଚିତ୍ରା କପଡ଼ା? ଏଟା ବି ଦେଢ଼ ଶ୍ୱଶୁର। ଆରେ ମଝିର ଦୁଇଟା ଏଟା? ଏଟା ତମର ଦିଅର ମାନେ। ନାତି ପୁତି ମାନେ। ଭାଇ, ଭାଇ, ଖାଇ କିରା ହେଇକରି ମରିଯିବ, କିରା ହେଇଯିବ। ଇ ତ ଭଗବାନକେ ଜପୁଛେଁ, ହେ ଭଗବାନ ପ୍ରଭୁ, ତିନ୍ ତିନଟା ମନୁଷ କନି ମକେ ଛୁଆ ପିଲା ନାଇଁ ହେଲା, ହେ କିରା ଗୁଟେ ବି ହବ ବୋଲଛେଁ। ଯେ ହେ କିରା ହବା ଯେ, ଏ ମା ବୁଦେ ବଲବା କେ। ନାଇଁ ବୋଇଲେ ବି ତ ସୁଖ ଥିବା ନାଇଁ କି ନି ହୋ? ଗୌତମ ଋଷିଙ୍କର କଥା ଶୁଣିଛ? ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ନାରୀ। ଆଚ୍ଛା। ଅହଲ୍ୟା ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ମୁଇଁ ବି ତ ମୋର ବ୍ଲକ ଥି ମୁଇଁ ଗୁଟେ ସୁନ୍ଦରୀ ଥିଲି। ଓ ମୋର ସୁନ୍ଦରୀ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ରୂପ ଯୌବନକେ ଥରହର ହେଇଯାଉଥିଲେ। ମକେ ବି ସରପଞ୍ଚ ମେମ୍ବର ଗହଟିଆ ଦେଖିକରି ଦିନେ ଇନ୍ଦ୍ର, ଚନ୍ଦ୍ର, ସୂର୍ଯ୍ୟ ଛଳନା କଲେ ଆଉ ଅହଲ୍ୟା ନାରୀ ସାଙ୍ଗେ ଛଳନା କରିକି ପିରତି କଲେ। ନାଇଁ, ମୋର ବି ମିଟିଂ ହେଇଥିଲା ପଞ୍ଚାୟତ, ଖୁବ୍ କଥା କହିଲେ। ତ ଇ କଥାକେ ଯେତେବେଲେ ଗୌତମ ଋଷି ଜାଣି ପାଇଲେ, ଆଚ୍ଛା। କ୍ରୋଧରେ ଜର ଜର ହେଇଗଲେ ଆଉ ଅହଲ୍ୟାଙ୍କୁ ଅଭିଶାପ ଦେଲେ, ତୁଇ ତ ପର ପିରତି କରି କରି ବିଟପି କଳଙ୍କିନୀ ନାରୀ ହେଲୁ। ଇ ସଂସାରେ ଥାଇ କରି କି ନି ଥାଇ କରି କାଇଁ ଲାଭ? ଯା, ତତେ ମୁଇଁ ଅଭିଶାପ ଦଉଛେ। ମୋର ଅଭିଶାପ କାରଣରେ ତୋର ସାରା ଶରୀରଟା ପଥର ହେଇଯିବା। ଏ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲିକରି ପଥର ହେଇକରି ବର୍ଷ ବର୍ଷ ରହିଥିଲା। ଯିଏ କି ଲଙ୍କପତି ରାବଣ, ତାର କୋଟି କଳ୍ପକେ ଆୟୁଷ ଥିଲା, ଅମର ବର ପାଇଥିଲା ରାବଣ। ଜ୍ଞାନୀ ଭିତରେ ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ରାବଣ। 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ଓହୋ, କରୁଥିଲେ। ଅଗ୍ନି ଦେବତା ପରେ ତାଙ୍କୁ ରନ୍ଧାବଢ଼ା କାମ କରିଦଉଥିଲେ। ଏ ମା, ଯମରାଜା କେନୁ ତାର ଘାସ କାଟୁଥିଲେ। ପବନ ଦେବତା ଯେନ୍ ଜାଗାରେ ରାବଣ ନାଇଁ ବସିଛେ, ହେ ଜାଗାରେ ଏନ୍ତା ମୟୂର ପଙ୍ଖାରେ ଝୁକୁଥିଲା। ଦେଖ, ଏଡ଼େ ବଡ଼ ଶକ୍ତିମାନୀ ଲୋକ। ହଁ। ଶନି ଦେବ ତାର ପାଦ ତଲେ ସେବା କରୁଥିଲା। ମାଇ, ଶନି ଦେବ ବି ଆସିଥିଲା ପରେ। ସୂର୍ଯ୍ୟପୁତ୍ର ଶନି, ଏନ୍ତା କରି କରି 33 କୋଟି ଦେବତା ରାବଣର ସେବା କରୁଥିଲେ। ଆଚ୍ଛା। କିନ୍ତୁ ଯେତେବେଳେ ସୀତାଙ୍କୁ ଚୋରି କଲା ରାବଣ, ସେଇ ସମୟରେ ପ୍ରଭୁ ରାମଚନ୍ଦ୍ର ତାକେ ଅଧା ବୟସରେ ମୃତ୍ୟୁଦଣ୍ଡ ଦେଲେ। ଆଉ ତମେ ମତେ ଏ ପିରତି କଥା ଶିକ୍ଷା ଦିଆ ଆସିଛ? ଆଗୋ ପତି ଥାଉ ଜିହେ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧରମ ରାଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆର୍ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆରେ ସେଟା ଏମିତି ଦେଖବାର ନା। ଆରେ ସେ ଡାଲେ ବସିଥିଲେ ଶୁଆ ସାରେ, ସେ ଡାଲେ ବସିଥିଲେ ଶୁଆ ସାରେ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ସାରୀ, ସେ ଡାଲେ ବସିଥିଲେ ଶୁଆ ସାରୀ। ଇ କଥା ଯାଇକରି ସେ ପିଲାକେ କୁହ। କଞ୍ଚା ଇଟା ସଟା ପଟାରେ ବାବୁ ଘର ବନେଇଛୁ ତାହାକେ, ଆର୍ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ ବୋଲୋ। ଏ ପିଲା ତମକୁ ପଠାଲେ କାଇଁ ଲାଭ? ନିଜର କାମ ନିଜେ କଲେ ତ ଖାଇବାକେ ମିଲବା। ଏ ଘରକେ ଡକଉଛ ଯେ। ଯେ। ନାଇଁ ହେଇଥି ତାକେ। ବୋଇଲେ ଘିଚି ହଉଛେ ତାର। ଏନ୍ତି କମି ଘର ନାଇଁ ସେ, ବୁଝି ପାରଲ? କାଣା ଆମେ ସେ ଭୋକେଶ ହଉଛୁ ଭାଇ? ଘର ଅଛେ, ଦୁଆର ଅଛେ, ତାର ସହ ଜମିନ ଅଛେ, ବାଡ଼ି ଅଛେ, ଗାଡ଼ି ଅଛେ, ମୋଟର ଅଛେ, ତାର ଏ ମାନେ କହ ଆଦେ ପଛେ। ତାର କପା 80 କୁଇଣ୍ଟାଲ ତକ ତେଲ ଏଇ ବର୍ଷ। 80 କୁଇଣ୍ଟାଲ କପା, 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପାଇଛି। ବଞ୍ଜଡ଼ା? ବଞ୍ଜଡ଼ା କେ କାମ? ତେଲ ପେରାସନ୍। ବାକି କଥା ଶୁଣ, ତାଙ୍କ ଘରେ ଘି 21 ବୋରା ହେଲା ଏଇ ବର୍ଷ। 21 ବୋରା ଘି। ବୋରା ନେ ରଖିଛନ୍ ଘି। ଆରେ ଇ ଗିଆ ବିଲର କଥା କିଏ? ବାକସ, ବାକସ କିଆ ବୋଲେ? ତାଙ୍କ ଘରେ ଗୁଆଲ, ଗୁଆଲ ଟଙ୍କା ପଇସା ସରି ଯାଉଛେ। ଆରେ ଇ ଶିକାର ମାକେ କିଏ ପଚରେ? ବୋତଲ, ବୋତଲ ଶିକାର। ଆରେ ଖଲି, ଖଲି ମଦ। ଖଲି, ଖଲି ମଦ। ଘି 21 ବୋରା। 21 ବୋରା। ବୋରା ତେ ଘି କେ ଭରିଛନ୍। ଟଙ୍କା ପଇସା ଗୁହାଲ ଗୁହାଲ। ଘିଏ ଦାମର ପେଟି ପେଟି। ଆର୍ ବୋତଲ ବୋତଲ ଶିକାର ଆର୍ ଖଲି ଖଲି ମଦ। ମା ଗୋ, 4 ଦିନ ଆରୁ ଇ ଗୋରସ ଦୁଧ୍ କିଆ। ତାକର ଗିଆର ମନକର ତାକର ଓହ୍ନାକେ ଦେଖିଦବ ବୋଲେ ବୋମ୍ବା ବୋମ୍ବା ଅଛି। ଏ ଯେନ୍ତି ଜର୍ସି ଗିଆ ଘିରଲେ ହି। ସକାଲେ ଯେନ୍ତା ଦୁହି ଦେସି ଯେ ଟିନେ। ହେଥିର୍ ଲାଗି ତମର ଲାଗି ଘିଚି। ଆମେ କାଁ କାଜେ ରେ ଚାର୍ ରେ ବୁଆ, ଖାଇବୁ ପିଇବୁ ଗୋ ମା, ୟେସ୍ କରିଦେ। ଏ ତ ରାତି ମୁଇଁ ବି ଅଛେ। ଓ, ସେ ଘରର ତ ତମେ ସେବା କରିଛ। ଯ, ସେ ପିଲାକେ କହବ, ଇ ସବୁକେ ଆମକୁ ଲୋଭ ନାଇଁ ନ। ସେ ପିଲାକେ କହବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତୁମର ମାଇକେ ଜଗି କରି ରହବେ। ଆଠଟା। ଆଠଟା ଜଗୁଆଲ। ଯଦି ସେ ପିଲା ଗୁଟେ ଚାବି ନ ଖୁଲବେ, ବୋଇଲେ ତୁମର ଘରକେ ପଶି ପାରବେ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣାଅ। ଯେ କେନ୍ ଆଜ୍ଞା ବସିଥିସନ୍? ଅଫିସରେ ଜଣାମୁ। ହଁ। କେନ୍ ଆଜ୍ଞା? ଆମର ସାହୁ ଆଜ୍ଞା ଲୁଥରେନ୍ ଅଫିସ ନେ ଜଣାମୁ କେ? ନାଇଁ, ନାଇଁ, ଯା ସେ ପିଲାକେ କହବ ଯା। ନାଇଁ ଯ। କ୍ୟା ଓକେ? ନାଇଁ ବୋଲଦେଲା। ନାଇଁ ବୋଲବା ତି କେତେ ତେଲ ଲଗାବ? ଆରସ ବି ନାଇଁ ହେ। ଆଗୋ ଇ ଦୂତୀ କା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁହା ପର ଗୋ, ଘିଚିବେ ବୁଢ଼ା ହୁଣାର। ଚାଚା। ଯେ ଉପେ ତ ନେଇ ଯାଇଛନ୍, ପିଲା ଲାଗି ବୋଲେ କେନ୍ତା କରମୁ ସେଟା ଦେବା ସେ, ନି ସେ। ଜବାବ କରୁଛେ ଦେବା ନା। ମୁଇଁ ହେ ଆସିନେ ମୁଇଁ ପଇସା ଦୁଇଟା କମାମି ବୋଲି କରି କନ୍ତରିଆ ନିଛେ ରେ ବୁଆ। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଗୋପୀଙ୍କର ବେଶ କୃଷ୍ଣ ପାଶର ଯେ। ଶ୍ରୀ ହରି ବୋଇଲେ ପାର୍ବତୀ। ଆହା ଦେଖିଣ ଯଶୋଦା ସୁତ, ଆଗ ପଚାରନ୍ତି ସେଇ କି ବୋଇଲେ ନାଇଁ ସଜନୀ ଗୋ, ବୁଝାଇ କହ ବହନ। ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ଇଟା କଥା କି ବୋଲି କଥା କଲା କେ ପିଲାରେ? ଏ ବାବୁ ଗୋ, ଇ ମୋର୍ ଜୀବନ ଇବାଦି ଯାଉଛେ ପିଲା ହୋ। ଏ ମା ଗୋ। ଏ ତୋର୍ ମା ନାଇଁ ଏ, ବାର୍ଥଡେ କରି ଯାଇଛେ। ଦେଖ ମକେ ହେନ୍ତା ହେଲେ ଖାଇବାଟା ଗୁଟେ ଆନିଦେବା। ଏ ଲୋକ ହବାକ ହୋ, ଇଟା କଥା ବୋଲି, ଇ କଥା କଲା କେ ପିଲାରେ? ଏ ବୁଆ ଗୋ। ତୋର୍ ବୁଆ ବି ନାଇଁ ଏ। ଏ ମା ଗୋ। ଦୂତୀ ଗୋ। ଓ। ତମର ଉନ୍ନା ଟିକେ ଟେକି ଦେଖ। କାଁ କରୁଥିଲ ଗୋ? କାନ୍ଦୁଥିଲି। କାନ୍ଦୁଥିଲ? ଯେ ମୋର୍ ମାଇ କାଁ ବୋଇଲେ ଗୋ ଧନ? ତୁମର ମାଇ ଘରକେ ଯାଇଥିଲି ଯେ ପିଲା ନିଷ୍ପତ୍ତି ନି ବୋଇଲେ। ନାଇଁ ବୋଇଲେ? କାଁ ବୋଲି କହିଲେ ଗୋ? କେତେ ବୁଝେଇ ସୁଝେଇ ଜୁହାର ମୁଡ଼ିଆ ମାର ଦେଖିନି। ଆର୍ କାଁ ବୋଇଲେ ଜାନସ? ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଉଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର ବୋଲି। ବୁଝି ପାରଲ କି ବାବୁ? ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର ବୋଇଲେ। ତାପରେ ଚାରିଦିଗେ 16ଟା ତାଲା ଦିଆ ହେଇଛି। ହଁ, ହଁ। ଆଠଟା ଜଗୁଆଲ ଅଛନ୍। ଆଠଟା ଜଗୁଆଲ। 16ଟା ତାଲାକେ ଯଦି ଗୁଟେ ଚାବି ନେ ଖୁଲି ପାରବ ବୋଇଲେ, ମଧିର ବଖରାତି ରାଧା ବସିଛନ୍। ଆର୍ ଗୋଟେ କହିଛନ୍। ଏ ପିଲାର ଦେହେନେ ରକତ ଅଛେ, ଶକତ ଅଛେ, କାଏଁଟା ବଲ୍ ଅଛେ, ବବୁ ଅଛେ ବେଲେ ଆମେ ଖାଲି ପେନ୍ ଭରିଛେ ବୋଲିଛୁ ଯେ। ଆର୍ ବି ଆମେ କହିଛୁଁ, କାଁ ବଏଲା କି କଚା ଇଟା ସଟା ପଟା ଘର ବନେଇଛ ତାହାକେ, ପରର ଦ୍ରବ୍ୟ ଆସ ନାଇଁ କର, ଆସ କରିଛ ନିଜର ବାହାକେ ବଏଲା ଯେ ମୁଇଁ ଏନ୍ତା କଲି। ଆର୍ ସବୁ କଥା କହଲା ଯେ ମକେ ନାଇଁ ବାଧି ବାବୁ, ଗୋଟେ କଥା କହଲା ଯେ ମକେ ଖୁବ୍ ବାଧି। ହଁ। ଦୂତୀ ଗୋ, ମତେ ଯିବା ଲାଗି କହିଲି। ହଁ ଗୋ ବାବୁ। ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାସ। ଦୂତିକା ଚଲିଲେ ନିଜ ସଦନ ମୋର୍ କାହ୍ନୁ ନିଜ ସଦନ। କୁଞ୍ଜଠାରେ ବିଜେ ନାରାୟଣ। ତାହେଲେ ତାଲା ନି ଖୁଲବାର ପର୍ଯ୍ୟନ୍ତ ମୋର୍ ମାଇ ନି ଉଠନ୍ ସଖା। ନି ଉଠନ୍। କେନ୍ତା ଭାବରେ ଖୁଲମା? ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ରାଧା, ଆଗୋ ମାଇ, ଉଠ, ଉଠ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ରାଧା, ଆଗୋ ମାଇ, ଉଠ ଧନ। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ। ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତର ବି ଗଲା ସଖା ମୋର୍ ମାଇ ନିନ। ବୋଇଲେ ଏଇ ଦକ୍ଷିଣ ଦିଗେ ଏଖା ମୋର୍ ମାଇ ଅଛନ୍। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରସାଳା ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଁ ନ ଭୁଲ। ମାଇ ଗୋ। ତାହେଲେ ଏବେ ମୋର୍ ମାଇକେ ଉଠାଲେ ଉଠବେ ସଖା? ଇହାଦେ ଉଠବେ। କେନ୍ତା ଭାବରେ ଉଠାମା? କିଲୋ ହିସାବ ଲଗା ହୋ। କିଲୋ ହିସାବେ? ଉଠଲୋ ସୁମନା ଗା ତୁ, ହେଲା ନ କରି ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ। ଆସନ ଭାଙ୍ଗ ଚାତୁରୀ କିଶୋରୀ, ଉଠଲୋ, ଉଠଲୋ ସୁମନା ଗା ତୁ, ହେଲା ନ କରି। ଉଠଲୋ ସୁମନା ଗା ତୁ, ହେଲା ନ କରି। ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ। ଆସନ ଭାଙ୍ଗ ଚାତୁରୀ କିଶୋରୀ, ଉଠଲୋ, ଉଠଲୋ ସୁମନା ଗା ତୁ, ହେଲା ନ କରି। ଆଗୋ ଦ୍ୱିଜମୁଖୀ ବରାଙ୍ଗନା, ଉଠ ଉତ୍କଳ ନୟନା, ତପସା ବୟସୀ ମଉଜ କର ଘେନା। ମାଇଗୋ, ଦ୍ୱିଜମୁଖୀ ବରାଙ୍ଗନା, ଉଠ ଉତ୍କଳ ନୟନା, ନବସପତ ବୟସୀ ମଉଜ କର ଘେନା। ଯୋଗେନ୍ଦ୍ର ମୁନୀନ୍ଦ୍ର, ଯୋଗେନ୍ଦ୍ର ମୁନୀନ୍ଦ୍ର, ଧ୍ୟାଉଛନ୍ତି ଯା ପାଦ, ସେ ଆସିଛି ତୋତେ ଆଶା କରି କିଶୋରୀ। ଉଠଲୋ, ଉଠଲୋ ସୁମନା ଗା ତୁ, ହେଲା ନ କରି। ଆଇଗୋ। ଆଗୋ ମୋ ଆଶା ହେଲା ନିରାଶ, ଦେଇ ଦେ ମତେ ସନ୍ତାପ। କନ୍ଦର୍ପ ବ୍ୟାଧିକୁ ମୋର ନାଶରେ ରଜ ମଣ୍ଡପ। ହେଳା ନ କରି। हो तेरी प्यारी प्यारी सूरत को किसी का नजर ना लगे। जश्ने बदहू, जश्ने ହଇ କି ରାଧମେ ରାଧମେ ଗୋ, ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। ଓହୋ ରେ।